চক্রান্তে ভুলাই এতে বড় বংশটাকে ধ্বংস করে দিল। ধর্ম দৈব নাই, ধর্ম দৈব নেই দুর্যোধনা। যদি সত্যের থাকবে চন্দ্র সূর্য এত যত হেউছে তাহলে তাহলে হস্তিলা কটক রাজ সিংহাসন ଆଉ ଭୋଗ କରିପାରିବୁ ନାହିଁ ଦୁର୍ଯ୍ୟୋଧନ, ଆଉ ଭୋଗ କରିପାରିବୁ ନାହିଁ। কি কষ্ট, কি যন্ত্রণা! দেখো দেখো সব
বেদে সন্তান অনাহারে অকাল মৃত্যু ଆଉ একমাত্র সন্তান জীবিত এদিকে কান্দ রতন বংশ নির্মূলা ଆଉ କିଏ ବଞ୍ଚିବ ହାଜି ପୁତ୍ର ମତେ ମତେ ଟିକେ ଦେଖା ଦିଅ ବାବା ମୁଁ ତୁମରି ପୁତ୍ର ଶକୁନି ବଞ୍ଚିଛି ଇଏ ଶକୁନି ବଞ୍ଚିଛୁ ବାବା ଶକୁନି ହଁ ପିତା ମୁଁ ବଞ୍ଚିଛି ଆରେ ମତେ ଅନ୍ଧାର ପଥର ଗୃହ ମଧ୍ୟରେ କିଛି ଦେଖା ଯାଉନି ପୁତ୍ର ତୁ ତୁ ମୋ ପାଖ ଟିକେ ଚାଲି ଆସେ ପୁତ୍ର ଆ ବାବା ପିତା শকুনি তোর অনিষ্ট ভাইগো নষ্ট দুর্যোধন অনাহারে মারিলা তেଣୁ କହ ଶକୁନି এই গুরু বংশ ପାଇଁ ଖଣ୍ଡିଏ ଅସ୍ତ୍ର ଧରି ପାରିବ କି ନାହିଁ ନା ପିତା ନା ମୁଁ ପାରିବିନି ପିତା ମୁଁ ପାରିବିନି କଣ କହିଲୁ ପାରିବୁ ନାହିଁ ଆରେ ତାର ଅନ୍ନ ଜଳ ଖାଇ ବଞ୍ଚି ରହିଛୁ ତାର ହିତ କାକ୍ଷୀ ଖଣ୍ଡିଏ ଅସ୍ତ୍ର ଧରି ପାରିବୁ ନାହିଁ ନା ପିତା ନା ସେମାନେ ଯାହା ହେଲେ ମଧ୍ୟ ଆମର ଆତ୍ମୀୟ ବାପା ଆତ୍ମୀୟ अरे कैसे जो मने और तो भाई को खाइबा पीबा को न देई ओनो हरने मारी दे परिले माने पुड़ी तोर आत्मिया এই দেখো তো শকুনি শকুনি এই দেখ শকুনি তোর অনিষ্ট ভাই কেমিতি আরো পুরো ভাই চিৎকার করুଛନ୍ତି দে শকুনি কৌরব বৎসর রক্ত দেই
ମୋ ଆତ୍ମା ଶକ୍ତି ମୋ ଆତ୍ମା ଶକ୍ତି এই শকুনে কৌরব মানଙ୍କର ততরা রক্ত দেই সেମାନଙ୍କର ଆତ୍ମା ଦୁଷ୍ଟ ଟାଇଦେ ନା ପିତା ସେମାନେ ଯାହା ହେଲେ ମଧ୍ୟ ଆମର ଭଣଜା তোদের তন্ত্রে দেবে চেষ্টা করি দেবে হ্যাঁ চেষ্টা করি দেবে আরে জাগরে ସେମାନେ ବଞ୍ଚାଇ ରଖିଥିଲେ କଣ ଦାନ ଦେବା ପାଇଁ ଜାଣିବାକୁ ଚାହୁଁଛୁ ସପନେ করে পাপিষ্ঠ দুর্যোধন আর তৈরକୁ କେମିତି ରକ୍ତାୟିତ କରିছে ଏବେ ବୁଝିଲୁ তোমার ମୋର ପାଦ ଛୁଇଁ ଶପଥ କର ସପନେ ଗୁରୁ ବଂଶ ନିର୍ମୂଳ କରିବ କେ ନାହିଁ পারিবি পিতা ମୁଁ ନିଶ୍ଚୟ ପାରିବି সমাজ তকনে সাধনা তোর সফল হেউ বাবা মূଳର ପ୍ରତିବାଦ ପରମେଶ୍ୱରଙ୍କ କୃପାରୁ ପରମେଶ୍ୱରଙ୍କ କୃପାରେ ପନ୍ଥୀ ରହି ବଂଶ ମର୍ଯ୍ୟାଦାର ଅକ୍ଷୁଣ୍ଣ ରଖ ଜାଗରେ
পিতা মনে রাখিস সকলে ও মরি গলা পরে পরে শকুনি সকলে ওর ওই কতটির অস্তিক করে যত্নালে রাখিব ଆଉ ତୁ ଯାଉ ଦାନ ଭାବି ଗୋଳାଇବ ମୁଁ ସେଇ ଦାନରେ ତତେ ନିଶ୍ଚୟ ଦେଖାଦେବି পিতা ଆଉ ସେଇ ପୋଷା କାଟି ହେବ କୁରୁ ବଂଶ ଧ୍ୱଂସର ଯଜ୍ଞ ସେଇ ପୋଷା କାଟିରେ ହେବ ଦ୍ରୌପଦୀର ବସ୍ତ୍ର ହରଣ ଆଉ ଭାଇ ଭାଇ ମଧ୍ୟରେ କର ହଁ ଏହା ସତ୍ୟ ଶକୁନି ଏହା ତ୍ରିବାର ସତ୍ୟ ଆଉ ସଦର ସୃଷ୍ଟି ହେବ ମହାଭାରତ ଶକୁନି পিতা ତୋର ଅନେଶତ ଭାଇର ମୃତ୍ୟୁ ଦେଖେ ମୋର ଆତ୍ମା କାନ୍ଦି ଉଠୁଛି ରେ ବଞ୍ଚି ପାରିବି ନାହିଁ ଶକୁନି ସେମିତି କଥା କୁହନ୍ତୁ ନା ପିତା ତୋର ତୋର ଅନେଶତ ଭାଇ ଆର ପୁରରେ ମତେ ଇଶାରା କରୁଛନ୍ତି ଏ ଚାଲି ଆସ ବାବା ଚାଲି ଆସ ଚାଲି ଆସ ତୁମେ ଏମିତି କହିପାରିବନି ବାବା ମୋତେ ଛାଡ଼ି ତୁମେ କୁଆଡ଼େ ଯିବନି ବାବା ହଇ ଶକୁନି ଯେମିତି ହେଲେ ଏ ପିତାର ଆଦେଶ ପାଳନ କରିବ ଏ ଦୁର୍ଯୋଗର ବଂଶକୁ ଲେପ୍ତ କରିବ ତା ମୁଣ୍ଡ ନାହିଁ ଶକୁନି ଶକୁନି तोरो डाको सुनिब नाही পিতা नाही रे नाही जाइछि से जानी आओ से फेरिब नाही तोरो डाको सुनिब नाही तोरो डाको सुनिब नाही केते बिकड़ारी डाको छुजाऊ केते डाको छुजाऊ जाई पारा तारी तोरा डाको सुनिब नाही नाही रे नाही जाइछि से जानी आओ से फेरिब नाही
तो लोहर पत्थर तो शरीर असर तो लोहर पत्थर तो शरीर सत्य पथे जातो आगे करना छोड़ी बनाई नहीं रे नहीं जाए से जाली आओ से फेरे बनाई तोरो डाको छोड़ी पिता तुम्हें चाली गल पिता मते आउ किथे बुद्धि बताई गल नाई पिता एते शीघ्र ए मर जगत छाड़ी चाली गल पिता ना जो माने मरी जाइछंती से माने तो आउ फेरिबे नाही बरं धृतराष्ट्र वंश निर्मूल करिबा लागे मु तत्पर हेबी आओ जेऊ परी पिता मराओ पुत्र मुख देखे अनाहार रे जीवा निशी काल काटे प्राण त्याग करिछन्ति सही बरी यही परी धृतराष्ट्र गांधारी को कंदेइबाकू हेबो आओ प्रतिहिंसार प्रतिशोध नेबाकू हेबो पिता
ଅଛ ଏ ପଥର ଗୃହ ମଧ୍ୟରେ ନିଅ ନିଅ ଏ ଖାଦ୍ୟ ହୁଏତ ମୋର ଆଉ ସାକ୍ଷାତ ତୁମେ ପାଇ ନ ପାର ନିଅ କଣ ହେଇଛି ମହିଳେ ତୁମେ ଏମିତି କାନ୍ଦୁଛ କାହିଁକି ମହାରାଜାଙ୍କ ଆଦେଶରେ ମୋର ମୃତ୍ୟୁଦଣ୍ଡ जाओ तुम्हें कुह जाई राजा दुर्योधन पासे एड़े गछाओ एड़े तरो तहु हसिरे राजा कुरु ଯାହା ବି ହେଉ ଆପଣଙ୍କ କରୁଣା ଏଇ ନିଅ ଖାଦ୍ୟ ଖାଇଦିଅ